ଦେଖବାର୍ ମହାପ୍ରଭୁ ମାନେ ଏବାଟେ ଆଇଲେ ଅଛି, ବୋଲେ ଗୋଟେ ରାସ୍ତାର ବୋଲେ। ତ ଚମ୍ବାଟ ନାଇଁ ର ବୋଲେ। ତ ଏବେ ନିଆଁ ଲଗାବାଟା ଷ୍ଟାର୍ଟ ହେଇଗଲା ଯେ। ଯୋନ୍ଟା ତ ଖଣ୍ଡେ ନୁ ଦେଖା, ଯୋନ୍ଟା ଦେବା ଦେବୀ ଏବେ ଷ୍ଟାର୍ଟ ହେଇଗଲା। ସବୁ ଲୋକକେ ଜୁହାର। ଦେଖତେ ବାସ୍ ହଲେପଡ଼ା ବଜାର, ଯୋନ୍ଟା କି ମଙ୍ଗରାଜ ଚାନ୍ଦରା ଟୁଟିଗୁଡ଼ା ହେୱାଇ। ତ ଏଇଠି ଯାଇକରି ଫୁଲ୍ ଭିଡ଼ିଓ ଦେଖେଇବି, ଦେଖବାକେ ଚାହିଁଲେ ଏଲକେନ୍ ବ୍ଲଗ୍କେ। ମହାପ୍ରଭୁ ଯାଇଛି, ତ ଏବେ ଷ୍ଟାର୍ଟ ଆମର ବ୍ଲଗ୍। ତ ଦେଖିପାରବା ରାତି ତେ ବଜାର ଅଛି, ଯୋନ୍ଟା ହଲେ ବଜାର। ଏଟା ହେଲା କାଁ? ମଙ୍ଗରାଜ ଚାନ୍ଦରା ଧାରଣା ବେଡ଼ା ଲାଗେ, ଯୋନ୍ଟା ଏବେ ହଲେପଡ଼ା ଭାଇ। ତ ସକାଲକେ ନିଆଁ ଲଗା ରେଙ୍ଗବା ଆଇଟମ୍ସ ଦେଖାଇବୁ। ତ ବଜାର ଭିତରେ ପୁରା ଭିଡ଼ ଅଛି, ପୁରା ଜାଗା କଣ୍ଟିନ୍ୟୁ। ଏବେ ତ ଷ୍ଟାର୍ଟ ସକାଲ ଫାଇତେ। ତ ସକାଲ ଫାଇତେ ଆମର ଭିଡ଼ିଓ ହେଇସି, ତ କଣ୍ଟିନ୍ୟୁ ଦେଖା। ତ ହେନ୍ତି କିଛି ମାର୍କେଟ ହେଲା ଯେ ଯୋନ୍ଟା ଦେଖି ପାରବା, ପୁରା ଭିଡ଼। ଏବେ କିଛି ନତା, ଟିକେ ପରେ ଆର ଭିଡ଼ ହେବା, ହେଲେ ବି ପୁରା ଭିଡ଼ ଚାଲଲା ସେ। ତ ଲଗାତାର ଦେଖାଇବୁ। ଯୋନ୍ଟା ଗାଁ ଲୋକେ ଦେଖାଇଲି, ଏ ଭିଡ଼ିଓ ଏବେ ଷ୍ଟାର୍ଟ ହେଲା, ତ କଣ୍ଟିନ୍ୟୁ ଦେଖା ଆମର ନୂଆ ବ୍ଲଗ୍, ଯୋନ୍ଟା ଏଇଟା ଓଲେ। ତ ଭିଡ଼ ହେଲା ଯେ ଏଇ ବାଟେ ଓଲେ କୋନ ଲଗ ପଡ଼ବା, ଏଇଟା ଦେଖାଇବୁ ଡାଇରେକ୍ଟ ଯାଇକିରି। ଏବେ ଆମେ ଆସଲୁ ଆରୁ ଆସିକି ସାଙ୍ଗେ ସାଙ୍ଗେ ହେଲା, ତ ଏବେ ବୁଲାବୁଲି କରି ଟିକେ ଦେଖିବୁ। ତ ଏବେ ସବୁ ମାର୍କେଟ। ଏଇ ବାଟେ ଯୋନ୍ଟା ଆମର ଦେବଦାଦୀ ମାନେ ନାଚ ଭାଇ ଭଲ ଲାଗ୍ସି, ତ ହଲେପଡ଼ା ଆଇସି ମନ୍ଦିର ଅଛି, ତ ଦୁଇଟା ମନ୍ଦିର। ତ ଚାଲ, ଫୁଲ୍ ଦେଖେଇବୁ। ତ ଦେଖି ପାରବା ଆମର ଦେବଦାଦୀ ନାଚ ଭାଇ। ତ ଦେଖତେ ରହ। ଏବେ ରାତି ହେଲା। ଏବେ ନାଚ। ତ ଦେଖି ପାରବା ଯୋନ୍ଟା କି ଆମର ମହାପ୍ରଭୁ ନାଚ ବେଚେ, ଏ ଗୋଟେ ପାଲକି ନାଚ କରଲେ। ବାଜା ମାରା ବୋଲେ ମହାପ୍ରଭୁ। ହେଲା ଓଲେପଡ଼ା, ଯେନ୍ଟା ଏବେ ରାତିକେ ସବ୍। ତ ଏବେ ଦାରୁ ବାରୁ ଆନିକରି ମେଣ୍ଢା ବେଚେ। ତ ଦେଓଧାର ଠାରେ ବସିଛୁ। ତ ଏଠି ଓଲେପଡ଼ା ଅଛି। ତ ଏମିତି କିଛି ଅଛି। ତ ଏଇ ବାଟେ ଆମର ମନ୍ଦିର ଅଛି। ତ ମନ୍ଦିର ଉପରେ ଲାଇଟ୍ ଫାଇଟ୍ ଲଗାଇଦେଲେ। ଏଇଟା କିଛି ସମୟ ପରେ ଷ୍ଟାର୍ଟ ହେଇଛି, ଯୋଉଟା କି ତ ଦେଖବାଛି ଦେଓଧାରୀ ମନ୍ଦିର ଅଛି, ଯୋଉଟା ଓଲେପଡ଼ା ଅଛି। ତ କିଛି ସମୟ ପରେ ଷ୍ଟାର୍ଟ ହେଇଛି। ତ ଏଠି ଦାରୁ ଫାରୁ ଲଗାଇଲେ। ତ ସଫା ଫୁଲ୍ ଭିଡ଼ିଓ ଲଗାଇ। ତ ଦେଖା କିଛି ସମୟ ପରେ ଷ୍ଟାର୍ଟ ହେଇଛି, ଯେନ୍ଟା କି ଆମର ଓଲେ ରାତ ସାରା ପଡ଼ୁଛି। ତ ସରିଲା ପରେ ନିଙ୍ଗରାନ ରେଙ୍ଗବାଇ ମହାପ୍ରଭୁ ମାନେ ଆରେ ଆମର ପବ୍ଲିକ ଲୋକ ସବୁ। ତ ଦେଖା, ତ ଦେଖା। ଦେଓଧାରୀ ନାଚ ଅଛେ ମହାପ୍ରଭୁ। ବଜାର, କାଲିକେ ବଜାର ଅଛି, ତ ଆଜି ଓଲେପଡ଼ା ଅଛି, ଆର୍ କାଲିକେ ଓଲେ ସବୁ ଲୋକ ଜାନା। ବୋଲ। ଠିକ୍ ଅଛି, ଜୟ ମାତା। ନାଚ ଅଛି। ତ ଦେଖଲା ଯେନ୍ଟା ଓଲେପଡ଼ା ଆଇଲୁ ଆମେ, ଏତେ ଦୂର ଲେ ଖାଲି ଦେଖାଇବା ତମକେ। ତ ଫୁଲ୍ ସବୁ ଦେଖା, ଆମେ ନିଆଁ ଲଗାଇବା ସକାଳ ପତେ ଦେଖାଇ ଭିଡ଼ିଓ। ତ ଓଲେପଡ଼ା କସନ ହେଲା, ଆରେ କନ୍ ଗାଁ ସବୁ ଆଡ୍ରେସ୍ ଦେବୁ, ଆରୁ ଦେଖା, ତ ଫୁଲ୍ ଦେଖା। ଏଇଟା ହେଲା ମଙ୍ଗରାଜ ଚତରା ଟୋଟିଗୁଡ଼ା, ଯେନ୍ଟା ଆମେ ଆଜକେ ବୁଲୁଛେ। ତ ପତେ ବାଟ ଦେଖିତେ ଯେନ୍ଟା ଓଲେପଡ଼ା ଖାଇ କରିଲେ। ତ ଏଠି ଏବେ କିଛି ସମୟ ପରେ ଷ୍ଟାର୍ଟ ହେଇଛି। ତ ଦେଖା। ତ ଦେଖବାଛି, ନାଚେ। ତ ଦେଖ। ତ ଯେନ୍ଟା ଓଲେପଡ଼ା ରହେଲା, ତ ଏବେ ନିଆଁ ଲଗାବେ ଯେ। ତ ଦେଖବାଛି, ତ ଏଇଟା କେତେ ସମୟ ସରସି, ତାର ସରଲା ପରେ ଦେବାଦେବୀ ମାନେ ସବୁ ନିଆଁ ଉପରେ ଚାଲବାଇ। ତ କେତେ ଟାଇମ୍ ସରସି, ତ ଏଇଟା କଣ୍ଟିନ୍ୟୁ ଦେଖା, ସରଲା ପରେ ଆର୍ ଫୁଲ୍ ଭିଡ଼ିଓ ଦେଖାଇବୁ। ତ ଏବେ ନିଆଁ ଲଗା ହେଲା, ଯେନ୍ଟା କି ଏବେ 1.5 କିଲୋ କାଠ ଦାଦା କରା ହେଲା, ତ ସବୁ ଜଲି ସରଲା ପରେ ନିଆଁ ଉପରେ ଚାଲବାଇ। ତ ଦେଖତେ ବସ୍ ପୁରା ଏବେ ନିଆଁ ଲଗାଇଲେ। ଲୋକମାନେ ପୁରା ଏନେ, ଏଟା ମନ୍ଦିର ସାଇଡ୍‌କେ। ତ ଦେଖଲା ସେ ଏବେ ନିଆଁ ଲଗାଇବେ, ଯେନ୍ଟା କି ଏବେ ରାତ ସାରା ଜଲସି, ତ ଜଲଲା ପରେ ଦେବାଦେବୀ ମାନେ ସବୁ ନିଆଁ ଉପରେ ଚାଲବାଇ, ଆର୍ ଆମର ପବ୍ଲିକ ମିଶା ଚାଲବାଇ, ପବ୍ଲିକ ଲୋକ ମିଶା ଚାଲବାଇ। ତ ଆମେ ମିଶା ଯିବା ଚେଷ୍ଟା କରିଦେବୁ, ସାହସ କରୁଛି କି ନାଇଁ ହେଲେ। ତ ଏବେ ନିଆଁ ଲଗା ହେଲା ଯେନ୍ଟା ଓଲେପଡ଼ା। ତ ଦେବା ଦେବୀ ମନ୍ଦିର ଲଗା ହେଇଛି। ତ ଦେଖବାଛି ଯେନ୍ଟା ଏବେ ନିଆଁ ଲଗା ହେଇଛେ। ତ ଏଇଟା କେତେ ଟାଇମ ଚାଲସି, ଚାଲଲା ପରେ ସବୁ ପାଉଁଶ ହେଲା ପରେ ସବୁ ଚାଲବା ଦେବା ଦେବୀ ମନ୍। ତ ଆମର ପବ୍ଲିକ ଲୋକ ଚାଲବେ। ତ ଦେଖତରା ଆର୍ ଦେଖବା ସବୁ ସାଇଡ ସାଇଡ କେତେ କେତେ ଲୋକ ଆଇଲେ। ଦେଖବାଛି ଓଲେପଡ଼ା। ନାଇଁ, ରାତି 3ଟା 4ଟା ହେଇଯାଏସି ନିଆଁ ସରୁ ସରୁ। ତ ଏତ୍କି ଟାଇମ ଜଗବାର ଅଛି, ଏତ୍କି ଟାଇମ ଭିତରେ ଆମେ ନାଟ ଦେଖତେ ରହବୁ। ତ ନାଟ ମିଶା ହେଇଛେ, ନାଟ ପାଟ ଏତେ। ତ ଆଅ ନା ବାବୁ, ତମର ଗାଁ କୋନଥି ବାବୁ? ସେଙ୍ଗଦିରା? ଦାମନାଗୁଡ଼ା ହେ। ଦାମନାଗୁଡ଼ା ଲେ ଦେଖ କେ ହେଲା, ନାଇଁ? ତ ଦେଖଲା ନିଆଁ ଏନ୍ତି ଭୟଙ୍କର ଉଠେ। ତ ଦେଖବାଛି ମହାପ୍ରଭୁ ମାନେ ଗୋଟେ ଆଇଲେ ଅଛି, ବୋଲି ଗୋଟେ ରାସ୍ତାର ବୋଲେ, ତ ଚମ୍ବାଟ ନାଇଁ ର ବୋଲେ, ତ ଏବେ ନିଆଁ ଲଗାବାଟା ଷ୍ଟାର୍ଟ ହେଇଗଲା ଯେ, ଯୋନ୍ଟା। ତ ଖଣ୍ଡେ ନୁ ଦେଖା, ଯୋନ୍ଟା ଦେବା ଦେବୀ ଏବେ ଷ୍ଟାର୍ଟ ହେଇଗଲା। ଏବେ ତାର ଏବେ ଷ୍ଟାର୍ଟ ହେଇଗଲା ଯେ। ନିଆଁ ଚାଲବା। ହଁ। ତ ଏବେ ରାତ ସାରା ଚାଲସି, ଏବେ ନିଆଁ ଲଗାବାଟା ଷ୍ଟାର୍ଟ ହେଇଗଲା। ତ କୁଲା ଫୁଲା ଦେଇକିରି ଲୁକବାଇଛେ, କାଏ ଶୀଘ୍ର ଶୀଘ୍ର ନିଆଁ ହେଇଯାଉ ବୋଲିକିରି। ଏବେ ଷ୍ଟାର୍ଟ ହେଇଗଲା। ଓଲେପଡ଼ା। ସବୁ ଦେବା ଦେବୀ ରାତି ଲାଗେ। ଏ ସରଲା ପଇଲା। ତ ପଛେ ବାଟେ ଦେଖବାଛି ଯୋନ୍ଟା ଓଲେପଡ଼ା ରଲା, ତ ନିଆଁ ଲାଗବା ସରିଗଲା ଅଛି, ଆରମ୍ଭ ହେଇଗଲା ଅଛି। ତ ଏଇଟା ପୁରା 3ଟା 4ଟା ରାତି ପରେ ଯୋନ୍ଟା ଇଣ୍ଡ ଦେବା ଦେବୀ ମନ ଆରୁ ଆମର ପବ୍ଲିକ ଲୋକ। ତ ଏତ୍କି ବେଲର ଭିଡିଓ ଦେଖେଇବୁ, ଏତ୍କି ତ ଏବେ ଟାଇମ ନତା, ଏବେ ପୁରା 10ଟା ହେଲା ଯେ, ଆରୁ ଆମ 4-5 ଘଣ୍ଟା ଜଗବାକେ ପଡସି। ଏ ବାଟେ ବାଟ, ଏ ବାଟେ ନାଇଁ ରା ମନେ, ଏ ବାଟେ ଗୁଚେରା। ଏ ବାଟେ ଗୁଚିରା। ବାଟ ସାଇଡ ର ଏ ବାଟେ। ତ ହେତ୍କି ଭିତରେ ଦେଖ ପାଖେ ନାଟ ମିଶା ଆରମ୍ଭ ହେଇଗଲା ଅଛି। ତ ନାଟ ମାନେ ଦେଖ, ଦେଖ ଅଛି ନାଟ ବଡ଼। ତ ଯେତ୍କି ଟାଇମ ଆମେ ବୁଲବୁ, ଏତ୍କି ଟାଇମ ଯୋନ୍ଟା ଡୁମରଗଡ଼ ନାଟ ଆନଲେ ଯେ, ଘରେ ଝିଅ ସାରି ଦେଲା। ତ ଏଇ ନାଟ ଦେଖି ଦେଖି ଆମେ ରାତି କଟାଇ ଦେବୁ। ତ ପରେ ଆମେ ଦେଖାଇବୁ ଆମର ଦେବାଦେବୀ ମାନର ନିଆଁ ଲଗା ଚାଲବାଟା। ତ ଏତ୍କି ଯାଏଁ ଦେଖ। ଗୋରେଖନାଥ ଆଇଲେ ଲଗେ, ଗୋରେଖନାଥ ଆଇଲେ ଲଗେ। ତ ରାତ ସାରା ଦେବା ଅସୁବିଧା ଅଛି। ଦୁଇଟା ନା, ଦୁଇଟା ଜାଗା ଅଛି। ପୁରା ବଜାର। ପୁରା ନାଟ। ସରଜପୁର ନାଟ ଅଛି, ଯେନ୍ଟା କି ହେଲା ହଉଛି, ନେଟ କରବା ଅଛି। ତ ଏଇଟା ସରଜପୁର।